ສະບາຍດີທຸກຄົນ, ມື້ນີ້ກີ້ກໍຊິມາເຮັດ morning routine ເນາະ ຫຼືວ່າບໍ່ແມ່ນ morning routine ແຕ່ແບບມັນເປັນຄ້າຍໆ ຄືແບບກ່ອນທີ່ເຮົາຊິໄປໂຮງຮຽນຫັ້ນນະ ແບບເຮົາເຮັດຫຍັງແດ່. ຄືແບບຕອນນີ້ກໍອາບນ້ຳແລ້ວເນາະ, ຜົມກໍໄດ້ມັດໄວ້ ເພາະວ່າຢ້ານມັນເກະກະ ແບບເວລາເຮົາແຕ່ງໜ້າຫັ້ນນະ. ອັນນີ້ກໍຄືໜ້າສົດເນາະ, ໂສມໜ້າສົດ. ຄືແບບເຮົາກໍຊິມາທາພວກກັນແດດກ່ອນເລີຍເນາະ ເພາະວ່າມັນກໍແບບບໍ່ໄດ້ແບບຕ້ອງຈຳເປັນທີ່ຈະແບບຕ້ອງແຕ່ງນັ້ນແຕ່ງນີ້ຫຼາຍ ເພາະວ່າເຮົາໄປໂຮງຮຽນເນາະ, ເຮົາບໍ່ໄດ້ແບບໄປງານໄປຫຍັງ. ກີ້ກໍໃຊ້ເປັນຕົວນີ້ເນາະ, ຄືແບບຝາກໍໄດ້ເຫ່ຍໄປແລ້ວ ແລ້ວກໍຊິເບິດແລ້ວ. ກໍຈະເປັນຕົວນີ້ທີ່ແບບຈະລົງກ່ອນເລີຍ, ແບບມັນເປັນ BB ຄຣີມເນາະ, ຢາກຄ້າຍຄືແບບຮອງພື້ນບໍ່ ຫຼືວ່າໃດປະມານນັ້ນແຫຼະ, ກັນນ້ຳກັນເຫື່ອເນາະ. ເພື່ອມາໃສ່ກັນເລີຍ. ອ້າວ ມັນຊິເບິດເລີຍ. ອ້າວ ມັນເບິດ. ກະຊິແປະໃສ່ບົນມືກ່ອນເນາະ ເພາະວ່າເວລາມາຈິ້ມໃສ່ໜ້ານີ້ມັນຈະບໍ່ຫຼາຍເກີນໄປ. BB ຄຣີມ ມັນເປັນຄືແບບນ້ຳແບບແຕກແບບ ບໍ່ມີແວ່ນນ້ອຍເນາະ ແບບມັນບໍ່ເຫັນເນາະ, ຈຳເປັນຕ້ອງຫຼຽວເບິ່ງແວ່ນໃຫຍ່. 14 ກຸມພາພັນ ມີວັນວາເລັນທາຍ. ເກ່ຍງ່າຍເກີນເນາະ ແບບຈົນບໍ່ຢາກຕິດໜ້ານະ ແບບ ໂບກເຂົ້າໄປເລີຍຈ້າ. ແຕກຕ່າງບໍ່? ຄືແບບທາກໍຄືບໍ່ໄດ້ທາເນາະ ມັນກໍຕ້ອງຕ່າງແລ້ວເນາະ. ຢອກໆໆ. ປົກກະຕິນະຈະຟັງເພງເນາະໄປນຳ ແຕ່ວ່າບໍ່ຟັງເນາະ ເພາະຢ້ານຕິດລິຂະສິດຫັ້ນເນາະ. ຄືເປັນຄົນທີ່ໃຈເຢັນ. ສົມມຸດແບບມື້ໃດທີ່ແບບຕື່ນສາຍນະ ແບບ 6 ໂມງ ແບບ 00 ນີ້ນະ ໄປເຮັດວຽກແປັບໜຶ່ງມາປະມານ 6 ໂມງເຄິ່ງນີ້ກໍເກືອບຊິບໍ່ທັນແລ້ວເນາະ. ບໍ່ຮູ້ວ່າເຮັດອີ່ຫຍັງ. ເປັນຄົນທີ່ແບບຄ່ອນຂ້າງທີ່ແບບໃຈເຢັນຂະໜາດເລີຍ. ວ້າຍ ໜ້າວອກໜ້າລອຍ. ຄືສຳລັບໃຜທີ່ແບບມີຜິວແບບສອງສີ ຫຼືວ່າຜິວແບບສີແທນໆ ອັນນີ້ນະ ກໍບໍ່ແນະນຳປານໃດເນາະ ເພາະວ່າມັນຊິລອຍ ຂະໜາດກີ້ນີ້ຊິລອຍ. ລືມທາຄາງ. ຄືແບບມີເຫດການເທື່ອໜຶ່ງເນາະ ທີ່ແບບໄປໂຮງຮຽນແບບຟ້າວແຮງຫັ້ນນະ ແລະ ລືມທາໜ້າຜາກ ແລະແກ້ມລະຂາວໆ ໜ້າຜາກລະດຳ ແບບຕະຫຼົກເລີຍ. ຄືແບບຢາກໃຫ້ ກ່ອນທີ່ເຮົາຊິອອກແຕ່ເຮືອນເນາະ ເຮົາກໍຄວນເຊັກແບບ ໂອ້ຍ ຜົມ ຄືບ່ອນນີ້ເນາະ ແບບມັນດຳ ກໍປົກປິດມັນ. ອາຍະ ແລ້ວລະ ຢ່າລືມລົງຄໍພ້ອມເດີ. ເອົາອອກຊະ. ມັນເບິດແລ້ວ. ລາຄາປະມານເທົ່າໃດວະ? ລືມລະ. ອຸ້ຍ ຊິໂດນລະ. ມີສຽງນົກ ສຽງກາ ສຽງໄກ່. ຄືຖ້າໃຫ້ມັນຊຶມເຂົ້າໜ້າກ່ອນນິດໜຶ່ງເນາະ. ໜ້າເຫຼື້ອມວະ ຄືແບບໄຂປະຕູໜ້ອຍແສງເຂົ້າ. ຕະກີ້ກໍຊິທາຕົວນີ້ເນາະ ຄືແບບມັນຍັງບໍ່ພໍເນາະ ຍັງບໍ່ຈົບ ຄືແບບຢ້ານມັນຍັງບໍ່ຂາວພໍຫັ້ນນະ. ຢາກໄດ້ໜ້າທີ່ແບບຄ່ອນຂ້າງທີ່ຂາວ ກໍເລີຍທາເປັນຕົວນີ້ ກາລີເຢ. ຕົວນີ້ນີ້ໃຊ້ມາດົນແລ້ວເນາະ ເພາະວ່າໃຊ້ມາຕັ້ງແຕ່ຕອນປະມານ ມ.4 ມ.5 ນີ້ແຫຼະ. ທາແຕ່ຕົວນີ້ແຕ່ເກົ່ານະ ທາແຕ່ຕົວນີ້ ໂຕດີໆ ຕົວນີ້ນະ ຫາກະໃຊ້ເນາະ ບໍ່ໄດ້ຮອດສອງສາມເດືອນຊ້ຳ. ແຕ່ຕົວນີ້ນະໃຊ້ມາຕັ້ງແຕ່ໃດມາລະ. ມາ ທາເລີຍ ຄືເກົ່າເນາະ ລົງໜ້າກ່ອນ. ມັນແຫ້ງແລ້ວວະ. ເອົາລົງໄປເລີຍ. 14 ກຸມພາພັນ ມີວັນວາເລັນທາຍ. ອ້າວ ຢູ່ໃສວະ? ນີ້ ນີ້ ຣີວິວຫວີ ປະມານນີ້. ປະມານນີ້ລະ ປະມານນີ້ລະ. ໂຫດຮ້າຍເຫຼືອເກີນ. ຄືຖ້າຕົວການິເຢເຂົ້າໄປເນາະ ມັນກະໜ້າແບບໜ້າເຮົາກະຊິຊຸ່ມຊ່ຳຂຶ້ນມາທັນທີເລີຍ ແລ້ວກະແບບມັນຈະຂາວຂຶ້ນມາທັນທີເລີຍ. ສຳລັບໃຜທີ່ ອັນນີ້ກໍຄືກັນເນາະ ສຳລັບໃຜທີ່ແບບໜ້າແບບເປັນແບບສີຜິວແບບປານກາງຫັ້ນນະ ກໍອາດຈະທາໄດ້ແຫຼະ ແຕ່ສຳລັບຄົນຂາວນີ້ກໍຈະເໝາະເລີຍ. ແຕ່ຖ້າສົມມຸດແບບເປັນຄົນທີ່ແບບຜິວທີ່ແບບສອງສີ ແບບຢາກແບບເວົ້າງ່າຍໆ ກໍຢາກອອກດຳໆ ແບບກໍບໍ່ຢາກໃຫ້ໃຊ້ປານໃດເນາະ ເພາະວ່າທາແລ້ວມັນບໍ່ເຂົ້າກັບໜ້າແຫຼະ ມັນຊິລອຍ ມັນຊິລອຍຫັ້ນນະ ມັນຂາວໂພດ. ຂະໜາດກີ້ແບບທາໄປໂຮງຮຽນນີ້ນະ ໂອ້ຍ ໝູ່ກໍຈະຕິຕະຫຼອດເນາະ ແບບມັນຕິດໜ້າ ເພາະວ່າເປັນຍ້ອນເຮົາທາບໍ່ເປັນບໍ່ ຫຼືແນວໃດບໍ່ຮູ້. ແບບຂະໜາດແບບເລື່ອງແຕ່ງໜ້າງ່າຍໆ ກໍຍັງເຮັດບໍ່ໄດ້ເນາະ ເວົ້າໄປເລີຍໆ ເວົ້າຄົນດຽວເນາະ ປານຜີບ້າ. ຄືຢ່າລືມທາອັນ ເຂົາເອີ້ນວ່າອີ່ຫຍັງວະເນຍ ເຂົາເອີ້ນວ່າຫຍັງເກາະເນຍ ບໍ່ ເຂົາເອີ້ນວ່າຫຍັງເນຍ ເຂົາເອີ້ນວ່າຫຍັງວະ ລືມລະ. ກະທາເນາະ ຍາມດຳ ອັນນີ້ຂາວຢູ່ ສະເໝີນີ້ກໍຄືເກົ່າເນາະ ຢ່າລືມທາຄໍ. ຄືຖ້າມີສຽງອີ່ຫຍັງລົບກວນກໍຂໍໂທດເນາະ ເພາະວ່າ ສະເພາະເປັນບ້າຫົວຕະຫຼອດ ເປັນຄົນອາລົມດີເນາະ ປະມານນີ້ລະ. ໂອ້ ຂາວເດີ ຂາວແລ້ວບໍ່ ສະເໝີກັນແລ້ວບໍ່? ຄືບໍ່ເຂົ້າໃຈເນາະ ເປັນຫຍັງໜ້າຄືຂາວກວ່າຄໍ ທັງທີ່ແບບທາກໍສຳແລ້ວ. ຄືກະຊິມາແຕ່ງຕານິດໜຶ່ງ. ຄືໃນການທາແກ້ມທາຕາເນາະ ຄັນແບບຄວາມຈິງແລ້ວ ຄັນໂຮງຮຽນຂອງໃຜແບບທີ່ແບບເຄັ່ງໃນການແບບແຕ່ງໜ້າກະບໍ່ຄວນທາເລີຍເນາະ ແຕ່ໂຮງຮຽນກີ້ນີ້ກະແບບ ກະເຄັ່ງຢູ່ ແຕ່ເປັນສິ່ງທີ່ບໍ່ຄວນເຮັດຕາມເນາະ ແຕ່ວ່າກີ້ກໍແບບທາໄປເນາະ ກະບໍ່ເຄັ່ງແຫຼະໂຮງຮຽນນະ. ກີ້ກໍຈະເທສສີແບບນີ້ເນາະ ເພາະມັນມີໂຕເບບີໄວເນາະ ມັນເບິດແຫຼະ ມັນມີສີແດງແລ້ວກໍສີສົ້ມເນາະ ກີ້ຈະປົນກັນ ເພາະວ່າກີ້ຢາກໄດ້ໂທນແບບ ຖ້າສົມມຸດເຮົາຢາກໄດ້ໂທນປະມານສົ້ມໆຫຼາຍກະ ເຮົາກໍໃສ່ສີສົ້ມຫຼາຍໆ ຄັນຢາກໄດ້ສີແບບໂທນປະມານແດງໆທຳມະຊາດກະຊິໃຊ້ເປັນສະຕິກໂຕນີ້ເນາະ ເປັນລິບໂຕນີ້ ໂອ້ຍ ເປື້ອນແທ້ ໂຕນີ້ເນາະ. ຄືເວລາເຮົາມາທານີ້ມັນຈະເຂົ້າກັບແບບ ຄືແບບໜ້າເຮົາແດງອີ່ຫຼີເນາະ ແຕ່ເຮົາຊິທາໂທນສີສົ້ມມື້ນີ້ກະ ມັນສົ້ມເກີນໄປເນາະ ມັນຈະບໍ່ງາມ ກໍເລີຍປົນກັບສີແດງໂຕນີ້ ມາເທສໃສ່ມືເນາະ. ຄືແລ້ວແຕ່ເລີຍວ່າຢາກໄດ້ປະລິມານແບບຫຼາຍສ່ຳໃດ ໜ້ອຍຫຼືຫຼາຍ. ວ້າຍ ຫຼາຍເກີນໄປແລ້ວນີ້ນະ. ຄືປະສົມກັນເລີຍ ປະສົມກັນເລີຍຈ້າ. ກີ້ມັກເອົານິ້ວ ເອີ້ນວ່າຫຍັງ ນິ້ວນາງ ເວົ້າກໍຜິດໆຖືກໆ. ນີ້ປະສົມກັນແລ້ວ ມັນຈະອອກເປັນສີແບບນີ້ ງາມເລີຍທຸກຄົນ ເວລາມາທານະ. ມາເດີ ລອງເດີ. ໂອ້ຍ ຫຼາຍໂພດ ໂອ້ຍ ຫຼາຍໂພດແລ້ວນີ້ນະ ແດງ ມັນຫຼາຍເກີນໄປເນາະ. ໂອ້ຍ ຄືຖ້າມັນຫຼາຍເກີນໄປກໍມີວິທີແກ້ເນາະ ມັນບໍ່ຍາກ. ຄືແບບນີ້ມັນກໍຄືລີງນີ້ແຫຼະ ຄືກົ້ນລີງ ມັນແດງໂພດ. ເຊັດອອກກ່ອນ ມັນເປັນໃນຕາແບບເຮົາແນມເບິ່ງຫັ້ນນະ. ຕາເລ່ບໍ່? ບໍ່ເລ່ຕິ. ຢູ່ຄົນດຽວເນາະ ໄມ່ໃຊ່ຄົນເນາະ. ຄືແບບຄວາມຈິງແລ້ວນີ້ແບບ ລິດເຄື່ອງໃຫ້ແດ່. ຄືແບບມື້ນີ້ມັນເປັນແບບມື້ພິເສດເນາະ ຊິມີຄົນລິດເຄື່ອງໃຫ້ເຮົາ. ໄວ້ນະ ຢູ່ກະເປົາ ລິດເລີຍ. ເປັນຈັ່ງໃດ? ເລີ່ມເປັນຄົນແລ້ວເນາະ ເລີ່ມມີສີມີສັນເຂົ້າມາລະ. ບໍ່ໄດ້ທາຫຍັງເລີຍເນາະ ທາປາກຢ່າງດຽວ. ໂອ້ຍ ຍາກຈັງ ຍາກຈັງ ໂອ້ຍ ຍາກຈັງ. ທາແນວໃດນໍ? ບໍ່ມີແວ່ນ ໃຊ້ໂທລະສັບກໍໄດ້. ເອີຍ ມັນກໍມີທ່າຕະຫຼອດ ຄືແບບ ຄືວ່າເນາະ ບໍ່ເປັນຄົນທີ່ແບບບໍ່ໄດ້ສູ້ແຕ່ງໜ້າເນາະ ແລ້ວກໍເລີຍແຕ່ງໜ້າບໍ່ເປັນ. ອ້າວ ບົວຄັກເດ້. ຢາກໄດ້ໂທນສົ້ມໆ ມັນຄືອອກບົວໆ ເບິ່ງແຫຼະ ຖ້າຜິດຖ້າພາດຕະຫຼອດເລີຍ. ເກືອໄກ່ຕົວນີ້ ໃຜເນາະມາເກືອໄກ່ຕົວນີ້ ກຸກໆ ກັກໆ. ຢູ່ໆ ກໍເປັນໂທນເກົາຫຼີໃຫ້ເອງເລີຍ. ເຮີ້ຍ ມັນຕີກັບມັນ ແມ່ນຫຍັງມັນຄືຕິດແທ້ມຶງ? ໂອ້ຍ ແດງເກີນໄປອະ. ໃຄກໍໄດ້ຊ່ວຍທີ ຂ້າເວົ້າໄທ. ຫຶ? ສຽງເພີ ສຽງຈອຍ. ໂອ້ ວ້າວ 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 ເໝືອນຄົນເມົາ. ແລ້ວທາປາກລະ? ທາປາກກໍຊິລົງເປັນສະຕິກສີສົ້ມນີ້ກ່ອນເນາະ. ຕົວນີ້ບໍ່? ຍັງບໍ່ແລ້ວເທື່ອ. ອ້າວ ພາບຜິດລະເດ. ແລ້ວເນາະ ເສັດເປັນທີ່ຮຽບຮ້ອຍ. ເປັນອະໄລ? ປົກກະຕິກໍບໍ່ໄດ້ມັດຜົມແບບນີ້ໄປໂຮງຮຽນເນາະ ເພາະວ່າໂຮງຮຽນກໍບໍ່ໄດ້ໃຫ້ລະຜົມໄປໂຮງຮຽນເນາະ ເພາະວ່າກໍຕ້ອງມັດຜົມ. ຄືຢາກປຽກຜົມເນາະ ແຕ່ບໍ່ຮູ້ວ່າໝູ່ຊິປຽກໃຫ້ຫຼືບໍ່. ກຳລັງຊິຮອດ 7 ໂມງແລ້ວເນາະ ກະພໍດີເລີຍກັບການລີດເຄື່ອງ ແລ້ວກະກິນເຂົ້າ ເພາະວ່າເຂົ້າໂຮງຮຽນກໍປະມານ 7 ໂມງເຄິ່ງເນາະ. ຄືແບບໄປໂຮງຮຽນກະເຮົາຄວນອອກລົດປະມານ 7 ໂມງ 7 ໂມງ 20 ກໍພໍດີເນາະ ຫຼືວ່າ 7 ໂມງ 25 ກໍຍັງທັນຢູ່. ແຕ່ວ່າປົກກະຕິກີ້ຈະໄປປະມານ 7 ໂມງ 27 28 ເນາະ ກໍເກືອບຊິບໍ່ທັນຕະຫຼອດເນາະ ກໍເປັນເລື່ອງທີ່ບໍ່ດີເນາະ ແລ້ວກໍບໍ່ຄວນເອົາເປັນແບບຢ່າງ. ແລະ ສິ່ງທີ່ສຳຄັນທີ່ສຸດກໍຄືຄວນກິນເຂົ້າເຊົ້າເນາະ. ລີດເຄື່ອງນະແມ່ ເລີຍບໍ່ທັນເລີຍນີ້ ຄືແບບໂທດຄົນອື່ນເນາະ. ແອ ປັດຄິ້ວແດ່ຈັກບາດສອງບາດ ແຊ່ນປັດຄິ້ວ ກໍຊິໃຊ້ເປັນຕົວນີ້ເນາະ ປັດຄິ້ວເນາະ. ບໍ່ໄດ້ຂີດຄິ້ວເດີ ແຕ່ວ່າປັດຄິ້ວເອົາ ປັດຄິ້ວເລີຍ. ເທີຂີ້ເມົາເກີນໄປ. ປັດຄິ້ວໃຫ້ແບບມັນຟູຂຶ້ນ ແລ້ວກໍຄືແບບດຳ ແລ້ວກໍດົກຂຶ້ນເນາະ. ໂອ້ ແດງໂພດວ່າແກ້ມ. ຖ້າໄປໂຮງຮຽນແບບນີ້ກໍຄືຊິບໍ່ລອດເນາະ. ຄືອາຈານກໍຄືຊິແບບຈັບໄດ້ເນາະ. ຄັນເປັນອາຈານຜູ້ຊາຍນີ້ກໍໜ້າຈະບໍ່ຮູ້ເນາະ. ເບີເທົ່າໃດເກາະ? 36. ບໍ່ມີເສື້ອຕົວນ້ອຍ ບໍ່ມັກນຸ່ງເສື້ອຕົວນ້ອຍ. ແຊະ ແຊະ ຢາກເທກັບເທີ. ເຊັກເບົາໜ້ານິດໜຶ່ງກ່ອນ ຄືຢາກປຽກຜົມເນາະ. ຄືມັດຜົມກ່ອນບໍ່ ຫຼືວ່າແນວໃດວະ? ປົກກະຕິກໍບໍ່ໄດ້ເຮັດຜົມແບບນີ້ໄປໂຮງຮຽນຢູ່ແລ້ວ. ລະແມ່ນວ່າແມ່ນ ກໍນີ້ແຫຼະເນາະ ກໍເປັນລຸກທີ່ແບບງ່າຍໆ ແລ້ວກໍສະບາຍໆ ແຕ່ງອຸດດຽວເນາະ ສອງສາມຂັ້ນຕອນນີ້ກໍຈົບສິ້ນລຽບຮ້ອຍ ກໍບໍ່ໄດ້ຖ້າອີ່ຫຍັງທີ່ແບບຫຼາຍຂັ້ນຕອນ ຫຼືວ່າຫຼາຍວິທີອີ່ຫຍັງກໍໄດ້. ລົມຮ້ອງນິດໜຶ່ງ ຢາກອວດຢາກອ້າງໝົດເລີຍນະ. ຢາກກິນເຂົ້າ ຢາກກິນເຂົ້າກໍອົດເອົາເນາະ. ຄືກໍແບບ ອັນອາຫານເຊົ້າກໍຄື ເອີຍ ກິນບໍ່? ສາມຖົງນີ້ໄດ໋. ລະແມ່ນວ່າແດ່ນາງ ພໍແຕ່ແນມເຫັນອ້າຍ ເອົາ ຄົນລະເລື່ອງ. ກະມື້ນີ້ກະມີຄົນໃຈດີເນາະ ທີ່ແບບລີດເຄື່ອງໃຫ້ ປະມານນີ້ແຫຼະ ປະມານນີ້ແຫຼະ ເຫັນບໍ່ ເຫັນບໍ່ ປະມານນີ້ແຫຼະ ເຫັນບໍ່ ປະມານນີ້ແຫຼະ. ເປັນໄງລະ? ຊຸດນອນເນາະ ຊຸດນອນທີ່ໄດ້ນອນເນາະ ບໍ່ແມ່ນຊຸດນອນບໍ່ໄດ້ນອນ ຊຸດນອນທີ່ໄດ້ນອນ. ຄືມາຫວີຜົມໄປຮຽນເລີຍຈ້າ. ຄືລອງເຮັດຜົມແບບສະໄຕແບບເບົາໆ ເບົາໆ ແມ່ນຫຍັງ? ຄືແບບ ເສື້ອນີ້ເນາະ ບໍ່ໄດ້ສຳຄັນເນາະ ສຳລັບກີ້ເນາະ ໃນການທີ່ແບບວ່າ ແບບລີດເຄື່ອງ ເພາະວ່າເຮົານຸ່ງເສື້ອແຂນຍາວເນາະ ກໍຄືຊິບໍ່ໄດ້ມີໃຜເຫັນດອກ. ຄືມື້ໃດທີ່ແບບຟ້າວເນາະ ຫຼືວ່າຕື່ນສວາຍນັ້ນ ກໍຈະບໍ່ໄດ້ອັນ ລີດເສື້ອເນາະ ເພາະວ່າມັນຟ້າວ ກໍນຸ່ງເສື້ອແຂນຍາວທັບໃສ່ເລີຍ. ນີ້ຄືແບບວິທີແກ້ໄຂທີ່ດີທີ່ສຸດ. ປະມານນີ້ລະ ປະມານສອງສາມຢ່າງ. ມັນມືດລະ ປະຕູ ນີ້ ອູ້ ຂາວຈັ້ວະ ຂາວຈັ້ວະ. ຄືມາແອບໃສ່ໜ້າກ້ອງ ຄືປົກກະຕິກະເນາະ ຈະບໍ່ໄດ້ແບບລີລາອີ່ສັງປານນີ້ ເພາະວ່າແຕ່ມື້ນີ້ກະຄືຊິລີລານິດໜຶ່ງ. ຮະ? ເພາະວ່າຕື່ນເຊົ້າເນາະມື້ນີ້. ປານີ້ຄືແບບຕ້ອງໄປລ້າງມືເນາະ ອາທິດນີ້ ໜ້າແດງໂພດວ່າ. ປ່ຽນຜົມໃຫ້ແດ່ ຫົວລ້ານ. ຄືມື້ນີ້ກະຍິນດີນຳສະເໜີກໍຄືຫວີເນາະ ເດີ ຂາຍເດີ ຂາຍເດີ ຄັນຖືກໃຈລະໃຫ້ຟຣີ. ປາກ ດຽວເຂົາຊິໄດ້ຍິນຄ່ະ. ຕອນນີ້ກະລີດເຄື່ອງ ນີ້ບໍ່ລີດນະ ຄືຍັງຍໍຢູ່. ຄືວ່າແຫຼະ ຈ້າງໃຫ້ລີດເຄື່ອງກໍບໍ່ລີດໃຫ້. ເລສີ ເລສີ ໜຶ່ງມື້ໜຶ່ງວັນ. ຄືຂໍນຸ່ງເຄື່ອງກ່ອນເນາະ ແລ້ວຈັ່ງມາມັດຜົມ. ແລ້ວເດີ ກັບການທີ່ແບບນຸ່ງສິ້ນ ມາເຮັດຊົງຜົມກັນຕໍ່ເລີຍ. ຄືວ່າເວລາໃຈເຢັນ ຄືມື້ນີ້ກະຊິເຮັດຊົງຜົມແບບພິເສດ ພິເສດໜ້ອຍໜຶ່ງເນາະ ກໍຄືການເປຍ. ມັນພິເສດບໍ່ວະ? ໂອ້ ໜ້າຕາຕອນນີ້ໄມ່ໂອເຄ. ຄືເນາະ ກ່ອນທີ່ຊິໄປໂຮງຮຽນກໍ ກີ້ກໍແບບກິນເຂົ້າເຊົ້າທຸກມື້ເນາະ ເພາະວ່າການກິນເຂົ້າເຊົ້ານີ້ສຳຄັນທີ່ສຸດ ເພາະວ່າສະໝອງເຮົາຈະໄດ້ແລ່ນເນາະ. ຄັນບໍ່ກິນເຂົ້າເຊົ້ານີ້ ເຄີຍມີຄົນບອກວ່າ ຄັນເຮົາບໍ່ກິນເຂົ້າເຊົ້ານີ້ ເວລາເຮົາໄປຮຽນນີ້ຈະໂງ່. ຄືກະມັນບໍ່ກ່ຽວເນາະວ່າໂງ່ບໍ່ໂງ່ ແຕ່ມັນເປັນນຳແບບສະໝອງເຮົາມັນຊິແລ່ນຊ້າເນາະ ເພາະວ່າແບບໝົດຄືນເຮົາບໍ່ໄດ້ກິນຫຍັງ ແຕ່ວ່າເຮົາຍັງບໍ່ໄດ້ກິນເຂົ້າກິນຫຍັງເລີຍນະ ແຕ່ແບບເຮົາໄປຮຽນນະ ເຮົາກໍຈະເອີໆເນາະ. ຄັນວ່າກິນເຂົ້າໄປ ເອີຍ ກິນເຂົ້າໄປແລ້ວນີ້ກະຍັງດີ. ກະບໍ່ໄດ້ກິນເຂົ້າ ກະກິນພວກນີ້ເນາະ ແຊນບອກແຊນວິດ ແມ່ນບໍ່ວະ? ເຂົາເອີ້ນວ່າແຊນວິດບໍ່? ເວົ້າໄທ ອອນສິນເບີເກີຣີ. ວ່າຊິກິນເຂົ້າ ຄືແບບບໍ່ຢາກໃຫ້ມັນເສຍເວລາເນາະ ຄືແບບຕອນເຮັດຜົມນີ້ກໍກິນເຂົ້າ ເອີຍ ກິນອັນນີ້ໄປເລີຍ. ຄືແບບ ລະແມ່ນວ່າ ຢາກເປີດເພງເດ້ ຍາມຕິດລິຂະສິດ. ກັບກິນນຳ ກິນນົມແລ້ວກໍຊອຍ ກໍຄືຊິອີ່ມແລ້ວລະ ກໍປະຢັດເງິນໄປແລ້ວ ຄືກໍບໍ່ໄດ້ເສຍເງິນຊື້ກິນຢູ່ໂຮງຮຽນ. ລະແມ່ນວ່າ ມີເລື່ອງລືມເວົ້າເນາະ ຄືແບບຫຼາຍກວ່າເງິນ ແລ້ວກໍຫຼາຍກວ່າຄວາມຮູ້ ຫຼາຍກວ່າຄົນທີ່ເຂົ້າມາມັກ ແລ້ວກໍຫຼາຍກວ່າຄົນທີ່ແພງ ຫຼາຍກວ່າຄົນທີ່ເຂົ້າມາຈີບ ຫຼາຍກວ່າທຸກສິ່ງທຸກຢ່າງ ກໍຄືຂີ້ແມງວັນຢູ່ໜ້າກີ້ເນາະ. ຄືຢູ່ເຫັນໃນກ້ອງ ເຫັນບໍ່? ຄືແບບກີ້ເຄີຍນັບເນາະ ຂີ້ແມງວັນຢູ່ໜ້ານີ້ ຄືແບບມີປະມານ 20 ກວ່າຕຸ່ມອະ ອາດຈະຮອດ 25 ຫຼື 26 20 ຫຍັງກໍມີ. ເພິ່ນຄືບໍ່ເປຍປີ້ນ? ບໍ່ໄດ້ເປຍປີ້ນ. ລືມ. ฉันแค่กลัวว่าจะมองไม่ชัด ເດັກ ມາ ກິນນົມກ່ອນໄປຮຽນ. ຄືປົກກະຕິເຂົາເອົາມືຈິກກໍໄດ້ເນາະ ແຕ່ເຮົາແບບ ເຮົາບໍ່ຢາກຄືຄົນອື່ນເນາະ ເອົາແຂ້ວກັດເອົາ. ໃຊ້ແຂ້ວໃຫ້ເປັນປະໂຫຍດ. ແມ່ນ ໃຊ້ແຂ້ວເປັນປະໂຫຍດ. ໃຜໂທມາ? ກຸ່ມບໍ່? ໂທສ່ວນຕົວເຮົາ. ໂອ້ຍ ຕາຍແລ້ວ ໄຫ້. ເບິດລະ. ໄມ່ເຄີຍ ປາກລູກ ໄມ່ເຄີຍມີໃຜໜ້າຮັກເທົ່າກັບເທີ ເຈີກີ່ຄັ້ງໄດ້ຍັງວັນມາ ຍອມເທີໄດ້ທຸກຢ່າງເນາະ. ເລີດນະ ເກີບໝາຢູ່ບໍ່? ເກີບໝາຢູ່ບັດນີ້. ເສັດແລ້ວເສັດສິ້ນເປັນທີ່ຮຽບຮ້ອຍ. ເກັບເຄື່ອງເກັບຂອງ ແລ້ວກໍກຽມໄປໂຮງຮຽນເນາະ. ຄືຕອນນີ້ກໍປະມານ 7 ໂມງ 23 ລະ. ພໍດີເລີຍ ໃສ່ເກີບໃສ່ຫຍັງແລ້ວກໍໄປຮຽນ.